ମୋର୍ ବେଗ୍ ଠିକ୍ ଅଛେ, ବେଗ୍ ଭିତରେ ବସ୍ତାଟେ ବି ଠିକ୍ ରଖିଛେଁ। ସେ ଗଲସୁନା ବୁଦ୍ଧି ନି କରେଁ, ଗଲା ବର୍ଷର ଲେଖେ ନି କରେଁ। ଯେସେ ସେ ତାର୍ ନିକେ ଟିକେ କାଁ କରୁଛେ ଯେ। କାଲକେ କେନ୍ତା କର୍ମା ବୋ? କାଲକା ତ ଖୁବ୍ ପିଇ ଦେଇଥିଲି ଯେ ମୋର୍ ମୁଡ଼୍ ମୁଡ଼ାନ ବୋ, କୁଛନା ଟିକେ ଦେଖ ପିଇମା। ମୋର୍ ନ ବି ଅଧ ଲିଟର ନା, ମୁଇଁ କେନ୍ତା କରସି ଯେ, ସେ କକା ଆଏତା ହେଲେ ବୋଲଛେଁ ଯେ କାଁ କରବୁ କହ? ଦେଖ, ଦେଖ, ଟିକେ ଯୋଉ ଯେନ୍ତା ହେଲେ। ମୋର୍ ନ ତ ଅଧ ଲିଟର ନା, ଚଲ୍ ଠକି ଭଣି କରି ପିଇ ପାରମା ହେଲେ ଦେଖମି। ମୁଇଁ ଚାଲି ନି ପାରବାର୍, କାଲ୍ ହେତ୍କି ପିଇ ଦେଇଥିଲି। ମୁଇଁ ତ ଦେଖୁଛୁ ଉଠି ନି ପାରବାର୍, କେନ୍ତା କରସି ଯେ। ବୁଲାବୋ, ମୋର୍ ମୁଡ଼୍ ମୁଡ଼ା ଟିକେ ଗଲାନ ଏଥି। ମୁଇଁ ତ ହପ୍ ହପ୍ କରୁଛେ, ମୁଡ଼୍ ଟା କେନ୍ତା ଲାଗି ଯାଉଛି। କୁଛନା ଟିକେ ଏଖେନ୍ ଧାରେ ଧାରେ ହେଲେ ପଡ଼ିଥିତା ବୋଲେ ଭଲ୍ ଲାଗିଥିତା। ଜରା ନେକେ ଯିମା କି କକା ଆଇବା କହ। ଆସଲେ 20 ଟଙ୍କା। ଆଉ ପିଲା, କାଁ କରୁଛ ବୋ? ବାବୁ, ଚେରା ମାଗିଲି ମୋ ମୁଇଁ। ଏ, ଚଲ ଯିମା। ଚାର୍ ଚେରା ମାଗିବ। ଓ, ଆଚ୍ଛା, ଆଚ୍ଛା। ଏ, ନି ଜାନି ତମେ। ବେଲୁଗା ହେଇଯିବା, ହେଇଯିବା, ବେଲୁଗା। ଚଲ, ଚଲ, ଚଲ। ଚଲ, ଚଲ, ଚଲ। ଯୋ, ସେ ଭାତ ବାଢୁ ନିକେ ଯିମା, ଯୋ। ଚଲ, ଚଲ। ଥରେ ଲାଗୁଛି ବୋ। ଭଲ୍ ଲାଗ୍ବା ବୋ। କେନ୍ତି ଭରି ଦେଇଛେଁ ବୋ। ଭାତ ବାଢୁ, ଏ ପିଲା ଭାତ ବାଢୁ, ତୋର୍ ନାଁ ତ ଯେନ୍ତା ରଖିଛୁ ଯେ, ତୋର୍ ନାଁ ଧରି ଡାକିଦେଲେ ଚାର୍ ଲୋକ୍ ଖଲି ଧରି ପଲେଇ ଆଉଛନ୍ ବୋ। ଭାତ ବାଢୁ। ହଇ ବୋ, ଶୁନଲି ନ, ତୋର୍ କିଲ୍ଲା ଥି ଭୁକା ଭୁକା ମାତେ ଲାଗଲା ନ ମତେ। ଚଲ୍ କକା ନିକେ ଯାଉଁ। ଅଛେ। ଚଲ୍ କକା ନେ ଚଲ୍। ଚଲ୍। ଆ କକା! ଏ କକା! ହ୍ୟାଲୋ ଗୋ କକା! ଏ ବେଟା ରେ, ମାଗୋ, ମୋର୍ ଭୁଖା କୁକୁର୍, ମୋର୍ ମୁନମୁ କୁକୁର୍, ମୋର୍ ଦଶରା ମାସ କିଆ କିଆ। ତୁଇ ତ କକା ଏନ୍ତା କରସୁ ଗୋ, ତୋର୍ ମୁହଁଟା ଗନ୍ଧଉଛେ କକା। ଆରେ ମୋର୍ ଭାଇ ଶୁନ୍, ଗନ୍ଧବାର୍ ଗୁଟେ ରିଜନ୍ ଥିସି। ହଁ। ସକାଲୁ ଉଠୁ, ଭାଙ୍ଗ ଟିକେ କୁଚି ଦେବୁ। ହଁ ବା। ବୁଝିପାରଲୁ? କୁଚି ଦେଲୁ ମତଲବ କାଣା ଅଛି? କାଟି କରବାର୍ ନାଇଁ ନା, ଡାଇରେକ୍ଟ ଯାଇକରି ଚାହା ପିଇବାର ଅଛି। ହଁ। କଲେ କଲେ ଯେନ୍ଟା କରବାର ଅଛି, କରବାର ଅଛି। ହଁ। ବୁଝିଲୁ? ଆରାମ ସେ ହଲି ହଲି ମାରଖିଆ ବୁଦ୍ଧି ଚାନ୍ସ ନିଆ। ହଁ। ତଲି ପଡ଼ାର ଯେନ୍ ପିଲା ଅଛନ୍ ନା ଭାଇ, ହଁ। ଦରକାର ପଡ଼ଲେ ଇନେ ସଭେ ହେଇକିନା, ହଁ। ହୁ ହେଇକିରି ମାର୍ ବି ଖାଇବା ଲାଗି ପଡ଼ବା, ଆଉ ପିଟବା ଲାଗି ପଡ଼ବା। ହଁ। କିନ୍ତୁ ସମସ୍ତଙ୍କର ଗୁଟେ ଜୁହାର ଜାକରଟେ କରି କରି ଛେରଛେରା ଟିକେ ଚାଲୁ କର। ହଁ। ବୁଝିଲୁ? ହଁ। ରେଡି? କକା ଥିଲେ କାଁ ଡର ମୁ? ଆଏ? ଆଏ? କକା ଥିଲେ କାଁ ଡର ବୋ? ତାର କକା ଦୁନିଆ ହେଇକିନି। ଫୁର୍ ଫୁର୍ ଫୁକି ଦେବା, ଦି ଥର ଛାଡ଼ି ଯିବା। ପାଗଲିଆ ବୁଦ୍ଧି ନି କର, ମତେ ଏଇନା କାଁ ମନ୍ତ୍ର ଗୁନିଆ ଶିଖାବ? ଚଲ, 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 ହାଲକା, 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 ହାଲକା। ଖୁରି କିନ୍ତୁ ଛେରଛେରା ଦେଇ ଦେଇଥିବୁ କୁକୁର। ହଁ, ଦୁଇ ଖୁରି କାଟ ଦେବୁ, କେତେଟା ପାଞ୍ଚ ଖୁରି କରିଦେବୁ। ମୁଁ ତ ବଡ଼ ଅଛେ ଗୋ ବୁଆ। ହଁ, ତୁଇ ତ ଝୁଲା କରିଦେବୁ। ତୁଇ ଅଛୁ, ତୋର ବୁଆ ନାଇଁ ନା, କାଲ କେତକି ଦେବୁ, ମଦ ପିଇ ଦେଲା, ଜୁଡ଼ି ଜୁଡ଼ି ଦେଉଛୁ। ଖୁରେ ଖୁରେ ହେବାର କଥା। ଚଲ, ଚଲ। ହଁ, ଏକ ନମ୍ବର। ଠିକ ଅଛି? କାଲ୍ ପୁନି ଦିଅ ଗୋ ମା ଛେରଛେରା। ମାଗୋ ଛେରଛେରା। ହଁ, ନମସ୍କାର, ନମସ୍କାର, ନମସ୍କାର। ନମ୍ବର। ମୋଟା ସେ ବୋ। ହଁ। ଦେଖ ତ। ନମ୍ବର। ଆଚ୍ଛା, ଆଚ୍ଛା, ହଁ, ଠିକ୍। ଆମର ଦୁହିଲି પર ଆନଲୁ ତ? ଆନଲୁ, ଆନଲୁ। ଆନଲୁ। ଠିକ୍ ହେଇଯିବା ବାବୁ ତ। ହେଇଯିବା, ଏକ ନମ୍ବର। ପୁତୁରା, କୁଡ଼େ ବଜେ ଯିବି? ମାଝିକେ କହେବୁ ରାନ୍ଧିଆ କଥା। ମାଗି ଜାନଲେ, ଠଗି ଜାନଲେ, ସବୁ ଆନମା ଛେରଛେରା। ହଁ। ବୁଝିଲୁ? ସିଷ୍ଟମ ଚେଞ୍ଜ ହେବାର କଥା, ବୁଝିଲୁ କି ନି ପୁତୁରା? ଗଲା ବର୍ଷ ଖୁବ୍ ଭୁଜି ଖୁଆଲୁ, ଇ ବର୍ଷ ଭୁଜିଟେ ଖୁଆ ଦାଦା। ଆରେ ଭୁଜି ତ ଖାଇବୁ ବୋ, ଆର ବର୍ଷ ଯେନ୍ତା ଖୁଆଇଥିଲି ତୋକେ ତାନୁ ଡବଲ ଖୁଆଇବୁ, ବୁଝିଲୁ କି ନି? ବିଲକୁଲ ଦାଦା, ହଁ ବୋଇଲି ଯେ। ଯେ ବାରୁକେ ଆସିକି ଦେ, ଆର୍ ଭୁଜି କେତେ ଖାଇବୁ ଖାଇ ଦେଖବି। ଇ ବାରୁଟେ କାଣା କରସି ଦାଦା, ଇ ତାକେ ଫୋନ ବି ଫୋନ ଲଗେଇଥିଲୁ? ଫୋନ କରିଥିଲି ଦାଦା। ଆଉ ଦେବା, ଫୋନ ଲଗେଇଥିଲୁ? କାଁ ବୋଇଲା? ଯାଉଛେଁ ବୋଇଲା। ଯାଉଛେଁ ବୋଲଛେ। ତାର୍ ନାଁ ତ ଶୁନି ପକାବୁ ଯେ ମିର୍ଚା ସାଜି ଦେବୁ, ତାର୍ ନାଁ ଥିବ ଦେବା କଲ୍। ଚିପିକି ମିର୍ଚା ସାଜି ଦେବେ ସାଙ୍ଗେ ସାଙ୍ଗେ। ତୁଇ ବାରୁକେ ଫୋନ ଲଗେଇଥିଲୁ? ହଁ ଦା, ବାରୁକେ ଫୋନ ଲଗେଇଥିଲୁ। ହଁ। ଆରେ କେନ୍ତା ନିଆ ସେ ଯେଖେନ୍ ଦେଖ। ଆସୁଛୁ ବୋଇଲା ତ। ଆରେ ୟାର, ତମର ମାନେ ଲାଗି ହଉଛେ ସବୁ। ସେ ପିଲା ଯଦି ଏତା ଲେଖାନ କେତେ କାଇଁ ସିନ୍ ଟେ ଏତା। କେନ୍ତା ଆସିବୁ ହେନ୍ତା? କିଏ ଗୋଟେ ମରିଗଲା ଲେଖେ। ଦେଖ ତ, ଭାଇ, କି ତତେ ପୁରା କଡ଼ା ଲୋକ। କାଁ ହେଲା, କାଁ ହେଲା, କହ। କାଁ ହେଲା? ପୁରା ପଲେଇଲାନ, ତଲି ପଡ଼ା, ଜଲଦି ଚଲ୍। କାଁ କରି ଆଇଛୁ? ଛେଚରା ମାଗି। ଛେଚରା ମାଗି ଆଇଛନ୍ ତ? ହଁ ଦା। ଆରେ, ଛେଚରା ମାଗିକି ଦେ। ପୁରା ମାଗିକି ଦେ। ତୁଇ ଆର ବର୍ଷର କଥା ସୁର ରଖିଛୁ ତ? ହଁ। 100 ଗ୍ରାମ ମାଂସ ତଲେ ପକେଇଥିଲି ଆର ବର୍ଷ ଛେଚରା ମାଗିକିରି। ଆଏ କି ନୁହେଁ? ସୁନାର ଚେନ୍ ଘିନିଥିଲି। ଦାଦା, ମୁଇଁ ଘଡ଼ି ଗୁଟେ ବି ଘିନିଥିଲି। ଘଡ଼ି ଘିନିଥିଲା। ତୁଇ କାଣା ଘିନିଥିଲୁ? ସବୁ ପଇସା ମଦ ପିଇଦେଲୁ। ଦାଦା, ନିଶା ଟିକେ ଲାଗୁଥିଲା ବୋଲେ ପିଇଦେଲି ଦା। ବସ୍ତା ଗୁଟେ ଲେଖା ଧରି ଆଇବ ଯାଅ। ଆଉ ମୋର୍ ଲାଗି ଝୁଲା ଗୁଟେ ଧରି ଆଇବ। କାଣା ଆନବ? ଝୁଲାଟା ଧରିକି ଆଇବି ଦା ତୁମର ଲାଗି। ଆଉ ତମର ତିନି ଲୋକ ଲାଗି? ବସ୍ତା। ଯ, ବସ୍ତା ଧରି ଆସ ଯ। ମୁଇଁ ନେବ ହେଲା। ଯ ଆସ ଯ। ଜଲଦି ଆସ ବେ। ଦାଦା ଯେ ଛେଚରା ମାଗିଛି ବା, ଭୁଜି ଖୁଆବି ସବୁ। ବାରୁ। ହଁ, ଝାରୁ। ମୋର୍ ନାଁ ହଉଛେ ଝାରୁ। ହଁ। ମୁଇଁ କେବେ ନି କରି ଗୁରୁ। ଜାନଲୁ ତ ବାରୁ? ହଁ, ଝାରୁ। ଆର ବର୍ଷର କଥା କେ ହେତୁ ରଖିତା। ହଲୁତା ଝୁଲୁତା, ଲାଲ ବଟନ ଖଲିଆ କୁର୍ତ୍ତା। କାଁ ବୋଲଛୁ ଝାରୁ? ଓକେ। ଚଲ୍ ତେନେ, ଲେଟ୍ ନି କରତି ଆଉ। କାଣା କଲେ ଏଗୁରା, ଘରକେ ଯାଇଛନ୍ ଯେ ଏତେ ଟାଇମ୍ କହୁଛନ୍। ଘରେ ଢୁକବାର୍ ଥି। ମା କି ସଖୀ। ଆରେ ଆସଲ। ବସ ନି, ଉଠ। ହଁ ନା। ଟାଇମ୍ ହେଇଗଲାନ। ହଁ। ଛେଚରା ମାଗି ଯାଉଁ, ବୁଝିଲୁ କି? ବିଲକୁଲ ଦାଦା। ଶୁନ୍ ନା ପିଲା। ହଁ ଦା, କହ। ମୋର୍ ନାଁ ହଉଛେ ଗାଙ୍ଗୁଲି। ହଁ। ଉପର ପରାକେ ଦେମି ଅଠି ପହର ବୋଲି। ବିଲକୁଲ ଦାଦା। ଏନ୍ତା ବୋଧେ ଛେଚରା ମାଗମା ଯେ, ହଁ, ଉପର ପରା ପିଲାମାନେ ଯିବେ ଜଲି। ବିଲକୁଲ ଦା। ଚାଲ, ଛେଚରା ମାଗି ଚାଲ। ଏ, ଝୁଲା ଧନୁ ତ ବାବୁ। ହଁ ଦାଦା, ହଁ ଦାଦା। ନା, ମତେ ମୁଇଁ ସବୁବେଲେ ବସ୍ତାନୁ ମୁଇଁ, ମତେ ବହୁତ ନା ସବୁବେଲେ ମୁଇଁ। ମୁହଁ ବେଶୀ ବଢି ଯାଉଛି। ଧର, ମତେ ପିଟୁଛ, ମୁଇଁ ପଲଉଛେଁ ଏଖେନ୍। ଏ ପିଲା, ଏ ପିଲା, ଏ ପିଲା, ଶୁନ୍, ଶୁନ୍, ଶୁନ୍। କାଁ ହେଲା ବୋ, ଛୁଆ ଲୋକ ଅଛୁ, ତୋର ପିଟି ଦେଲା ଦଦା ଲୋକ, ତୋର ବାରୁ ଦଦା, କାଁ ହେଲା? ପିଟି ଦେଲା ଯେ? ଛୁଆ ଲୋକ ଆଗଲି ଆଗଲି ଚଲ୍ ଯିବୁ, ହେନେ ପହଲେ ମାଗୁ ତ ଏତକା ଦେବେ। ଡାକ, ଡାକ, ଇ ଘରେ ଡାକ ତ, ଇ ଘରେ ଡାକ, ତୁଇ ପହଲା ଯାଇ ଛାଡ଼। ଏ ଦା, ଏ ଦା, ଇ ଟେବାଇ କଥା ବେଶୀ କଥା ବେଟା। ଏ, ମାଙ୍ଗ, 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 ତୁଇ ପହଲେ ମାଙ୍ଗ, ଛୁଆ ଲୋକ। ଆଜ୍ ପୁନି, କାଲ୍ ପୁନି ଦେବା ଛେଚରା। ହସି ଶୁନା ବୋ, ଟିକେ ଗୁଲଗୁଲା ହେଇକିରି ମାଗବୁ ବୋ। ହଁ, ଠିକ୍ କହୁଛେ ଝାରୁ। ଆଉ ନି ଲଡ଼ାବୁ, ଆଉ କେତନି କେତେ ଘର ଅଛି, ଚଲ ନା, ଚଲ, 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 ପିଲାମାନେ, ଚଲ। ଆଜ୍ ପୁନି କାଲ୍ ପୁନି ଦେବ ଛେଚରା, ଏ ମା, ଦେବ ଟିକେ ଛେଚରା। ବସ୍ତା ଖୁଲବୋ। ଇଟା ଜାନବା ନି ବୋ। ହଁ, ମୁଠା ମୁଠା ଦିଅ ଗୋ। ରିକି ଦିଅ, ରିକି ଦିଅ ଗୋ, ରିକି ଦିଅ। ପାରଲେ ତ ଆଉ ଦେବାର କଥା ଗୋ। ଦିଅ ଗୋ ମା ଛେଚରା। କେନ୍ତା କରମା? ପାନି ଜିନିଷ ଖେଲା ହଉଛେ, ବୁଝିଲୁ କି? ବେଲେ ଆଜ୍ ଚାଚା ଘର ଅଛେ, ମାଗି ପକାମା ଉପର। ଚଲ୍, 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 ଚଲ୍। ନିହା କରେ। ନିହା କରେ ଲୋକ୍। ଆରେ ତମର ବେଲା ଲାଗି ତ ଏନ୍ତା ହଉଛେ ବୋ। କେତେ ଘର ମାଗିଛୁ? ଦୁଇ ଚାରି ଘର ମାଗିଛୁ ତ, ଆଉ କେତେ ଘର ଅଛେ? ମେନ୍ ମେନ୍ ଜାଗା ନିହା ବୋଲୁ, ବୁଝିଲୁ? ଏଖେନ୍ ଏଖେନ୍ ତୋର ଦାଦା ଏଖେନ୍ ମାଗବା ଛେ, ଏଥର। ହଁ, ଚଲ, ଚଲ, ଚଲ। ଚଲ, ଆମର ହଁ। ଆଜ୍ ପୁନି କାଲ୍ ପୁନି ଦିଅ ଗୋ ମା ଛେଛେରା। ବସ୍ତା ମାର, ବସ୍ତା ମାର। ତୋର ଗାଙ୍ଗୁଲି ଦାର କ୍ୱାଲିଟି ଦେଖିଲୁ ତ? ଅଛେ କ୍ୱାଲିଟି ଚାଲଲି। କାଣା ବୋଲଛେ ଏଠାନେ? ମେନ୍ ସିନ୍ଟା ଇନେ ରହିଗଲା, ବୁଝିଲୁ କି ନି? କାଣା ବୋଲଛେ? ପୁଷ୍ପୁନିଆ ଆମେ ଧଙ୍ଗରା ପିଲା, ଜାନିଥା। କାଣା ବୋଇଲା? ପୁଷ୍ପୁନିଆ ଆମେ ଧଙ୍ଗରା ପିଲା, ଜାନିଥା। ଭୋକ ଲାଗଲେ ଖାଇବୁ ବାବୁ ଅଟା ବରା ଗୁଲଗୁଲା। ଆର୍ ଗୁନ୍ଧଲ ପାନି ନି ଗାଧବୁ। ଚାବା ଦେଖବୁ କୁଲକୁଲା। ନେକ୍ସଟ ଘର ଚଲ। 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 ମିଷ୍ଟେକ୍ ହେଇଯା, ମିଷ୍ଟେକ୍ ହେଇଯା, ମିଷ୍ଟେକ୍ ହେଇଯା। ପିଟବେ, ତୁମର ବୁଦ୍ଧି ମାର ଖାଇବାଟା। ଏ ବଡ଼ି, କୋନ ଲୋକ ଛେଛରା ଟିକେ ଦେବୁ, ଆ, ଛେଛରା ଟିକେ ଦେ। ଲାଜରା ଲେ, ବାଘଧରାର। ଜୁଆନ, ଜୁଆନ, ତ ଦାରାରୁ, ଇଟା, ନିମିଆ, ଖେଲାବୋ, ଖେଲାବୋ। କାଣା କହୁଛୁ ଶୁଣଲୁ? ଏନେ ପାଲା ଦେ। ପାଲା ଦେ, ପାଲା ଦେ, ପାଲା, ପାଲା। ଏ କାହିଁ ପଲେଇଛ ହିଆଡ଼େ? ଇଆଡ଼େ ପଲେଇ ଆଇଲେ ନ ଯେ। ମୋର 50 ଟଙ୍କା ଖାଇବା ଲାଗି, ଜଲଦି ଯା, ଯା, ଚଲ, ଚଲ, ଚଲ। ଗାଙ୍ଗୁଲି ଦା, ଗାଙ୍ଗୁଲି ଦା, ଶୀଘ୍ର ପଲେଇ ଆଇଲେନ, ମାଗି ଜଲଦି ଯାଉଁ, ଚଲ। ଚଲ, ଚଲ, ଜଲଦି ଚଲ ବୋ, ଚଲ। ଚଲ। ଏରା ପହଞ୍ଚି ଗଲେନ। କାଁ ଦେଖୁଛୁ ବୋ? ପାଦ୍ ମାରି ସାରିଲି ନ କହି। ଅଧା କିଲୋମିଟର ଆଗନ ନଜର ପକେଇଛେ ମୁଇଁ ନେ। ତୁଇ? ଆଉ? କାଣା କହେସୁ ବୋ ତୁଇ? କକା! ହଁ ବାବୁ। କାଁ ହେଲା, କାଁ ହେଲା ବୋ? ଏ କାଣା କହୁଛେ ଶୁନ ତ ଟିକେ। କାଁ ହେଲା? କକା, କକା ଅଛେ। ପିଲା କେତେ ବେଲ ପିଲା ପଠେଇ ଯାଇ ବୁଝିଛୁ? ପିଲା କେତେ ବେଲ ପଠା ହେଇଛେ? ହାତ ଟିକେ ଦେ ତ ଦା। ହାତ ମାଗି ରାଖେ। ଠିକ୍, ଠିକ୍, ଠିକ୍। ଠିକ୍ ହେ ନା? ଠିକ୍ ହେ। ସବୁ ଠିକ୍ ହେ। ଆଜ୍ଞା, ନମସ୍କାର। ନମସ୍କାର। ନମସ୍କାର ଆଜ୍ଞା, ନମସ୍କାର, ନମସ୍କାର। ଏ, ଜୁହାର କର। ନମସ୍କାର, ନମସ୍କାର। ଏ, ଛୋଟା ସାମ୍ପୁ। ଏ, ଛୋଟା ସାମ୍ପୁ ନୁହେଁ ରେ, ମୋର କକାର ଅଛେ ଟେମ୍ପୁ, ଛୋଟା ଟେମ୍ପୁ। ହଁ, କହେଲୁ ଟେ, ଟେମ୍ପୁ ଛୁଆଟେ, ଟେମ୍ପୁ ଛୁଆଟେ। ବାବୁ, ହାଫ କିଲୋମିଟର ଆଗନୁ। ହାଫ କିଲୋମିଟର ଆଗନୁ କହିଛେଁ ବାରୁକେ ନଜର ପକେଇଥା, ପଡ଼ିଛେ ନଜର। ଗୋଡ଼ ପକେଇ ଦେବୁ ବୋଲେ ନି। ଏ କକା, ତୋର ହିସାବରେ ଆମେ ବେଡ଼ା ଗିରମ କେଁ? ବେଡ଼ା, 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 ବେଡ଼ା। What are you doing? ଆଗଡ଼ି ତ କାଶ ପାଇଛ ସିପିଆ ବେଡରୁମ୍। ବୁଝିଲୁ କି ବୋ? କାଁ ବୁଝିବ ଏ? ବୁଝ। ବୁଝି ନି ପାର। ଗାଁ ଗାଁ ରେ ସାରା ଗାଙ୍ଗୁଲି କେ ଲୋକ କହୁଛ, ଇ ଶଲା ଗୋଟେ ଚୋର ହେ, ବୁଝିଲୁ? ଚୋର। ଚୋର କହିଥିଲେ ମତେ ରଖୁଛୁ। ବାବୁରେ, ଗୁରସର ସର ମୁଗରା ଲଡୁ। କାଁ ବୋଲଛେ? ଗୁରସର ସର ମୁଗରା ଲଡୁ। ପହେଲା ପଇସା ଫିକଲେ ଖାଇବୁ। ଏନ୍ତା ରସିଆ ଧଙ୍ଗରା ପିଲା ମାର୍କେଟ ଥି କାହିଁ ପାଇବୁ? ଛେଛରା କତି ପହଲେ ମାଗବୁ ଯା ନା କିଲା। ସବୁ ପାଗଳ ହେଇଛନ୍ତି, କଲିଆ, କଲିଆ। ନାଇଁ, ନାଇଁ, ତାହାକେ ଧୋପ ଧୋପ ଟା ଚାଲୁଛେ। ଏ, ତାକୁ ଏ, କିର୍ଲା କାନି କର। ଧାନ ଆମେ ବୁଝସୁଁ, ପହଲା ଆମେ ନୁ। ଧାନ ଆମେ ବୁଝସୁଁ ତାର। ପହଲା ଆମର। ଆମର। ତୁମର କାମ କାଣା? ତୁମର କିଛି କାମ ନାଇଁ, ତୁମର ଚୋରା ଉରା କାମ, ବୁଝିଲୁ? ତୁମର କୁକୁର ଚାବି ଘର। କକା, ଏ କକା। କିର୍ଲା ବୋ। କକା, କକା। କିର୍ଲା, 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 କକା। ଲେବର ଲୋକକେ ପହଲା ଦେବେ। ଲେବର ହବ ତମେ। ଲେବର ଲୋକକେ ପହଲା ଦେବେ ତମେ, ଲେବର ହବ, ଲେବର। ଏ ବାବୁ, ଗାଙ୍ଗୁଲି ଦାଦାର ନାଁ ଶୁନଲେ କାଣା ଅଛି ବାବୁ? କହିଦେ ଦାଦା, ଆଉ କାଣା? କାଣା କହେବି, ତୁଇ କହବୁ ବୋ। ବଜେଇ ଦେବି ଚଟକନ ଖାଏ ବୋଲବା। ଏ, ଛେଛରା ମାଙ୍ଗ ପହଲେ ଯା ବାରୁ। ପହଲା ସକାଲର ପିଠା ଆମେ ଖାଇସୁଁ। ଛୁଆ ଲୋକ ଆଗେ ଯା। ପହଲା ସକାଲର ପିଠାଟା ଆମେ ଖାଇସୁଁ। ତୁଇ ପିଠା ଖାଇବୁ ବାବୁ, ଆମେ ଭାତ ଖାନେ ବାଲା ଲୋକ। ସକାଲୁ ପିଠା ଖାଇବୁ, ଲେବର ଲୋକ ତୁଇ। ଏ, ଛେଛରା। ଆଜ୍ ପୁନି କାଲ୍ ପୁନି ଦିଅ ଗୋ ଛେଛରା। ଇଟା ଚେଚରା ମାଗୁଛନ୍ ଦେଖ ବୋ। ଇଟା ହେନ୍ତା ଚେଚରା ମାଗୁଛନ୍। ଇଟା ଆମର୍ ଗାଁର ଗୁଟେ ମୁଟିଆ ଗଜଦାର ଲୋକ୍ ଆଏ ବୋ। ହେନ୍ତା ଚେଚରା ମାଗୁଛନ୍ ଜାନଛୁ? କାଁ ମାଗୁଛନ୍ ଜାନଛୁ ତୁଇ? ଜାନଛୁ ବାଲେ ବୋ, ଛୋଟା ସାମ୍ପୁ। ନି ଜାନି ଦାଦା, ଇଟା ନି ଜାନି। ଇ ଘରର୍ ବୁଢ଼ୀ କାହିଁ ଗଲା? ପୁଷ୍ ପୁନି ଦିନ ମରା ପିଠା ଦେଇ ବୋଲି କହିଥିଲା। ତୁଇ ତ ରେ ବୁଢ଼ୀ ଭାତ କାଟା, ପୁଷ୍ ପୁନି ଦିନ ପିଠା ପଳେଇଥିଲୁ ଛାତ କାଟା। ଆଜ୍ ପୁନି କାଲ୍ ପୁନି ଦିଅ ଗୋ ମା ଚେଚରା। ଆଏ ବୋ, ନା ବୋ ପିଲେ। ଆଜ୍ଞା। ତୁମେ, ମୁଇଁ କେତେବେଲୁ ପରାନେ ବୁଲୁଛ ଦେଖୁଛେଁ ନ ଯେ ତୁମେ ଇଟା କାଁ ରକମ୍ କରୁଛ? ଆମର୍ ଇ ଛୁଆମନକେ ତୁମେ ଏନ୍ତା ଶିଖଉଛ କେଁ? ମଦ ପିଇଛ କେଁ? ସକାଲ ସକାଲ ନୁ ଆସିକିରି ଏନ୍ତା କରୁଛ? ନା ବୋ। ପଲାବ ତ ପଲା, ନାହେଲେ ଦେଖବ ତୁମର। ଛେରଛେରା ମାଗୁଛେ ମୁଟିଆ। ଛେରଛେରା, ଛେରଛେରି ଏନ୍ତା ନାଇଁ। ପିଲାଗୁରାକେ ସକାଲ ନୁ ତୁମେ ଶିକ୍ଷିତ ପିଲାଗୁରା କରିବ। ମଦ ପିଇକିରି ସକାଲ ନୁ ଏନ୍ତା ହଉଛ? ଆଜ୍ ଖାଲି ନା କାଁ ଯିବୁ? ହେଁ? ପଲାବ ତ ପଲା, ନାହେଲେ ଅଡ଼ୁଆ କରିଦେବି। ଗୁଟେ ଖାଲି ଗୁଟେ, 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 ଗୁଟେ। ନାଇଁ, ଦେଖବ। ତଲେ। ପଲା।